ཡ་ཇུ་ད་མདང་ཉིན་ཞུ་ཅེས་མ་སོང་དེ་དེ་ཕི་འོ་དགོངས་པ་སལ་ཟེར་ཏེ་ཞུ་ཅེས་ཨིན། དེ་ནས་ད་དེ་རིང་ཡང་ང་དང་སྐྱབས་འགྲོ་ཐུགས་བསམ་ཞིག་སལ་ལ་མཛད། སངས་རྒྱས་ཆོས་དང་ཚོགས་ཀྱི་མཆོག་རྣམས་ལ། བྱང་ཆུབ་བར་དུ་བདག་ནི་སྐྱབས་སུ་མཆི། གསུངས་པ་ནང་བཞིན་དེ་ནས་སངས་རྒྱས་ཆོས་དགེ་འདུན་བླ་མ་ཡི་དམ་མཁའ་འགྲོ་དེ་སྐྱབས་ཡུལ་ལ་བསྒོམས་ཏེ། འོ་དེ་ནི་བདག་དང་མཐའ་ཡས་པའི་སེམས་ཅན་རྣམས་དུས་འདི་ནས་བཟུང་སྟེ་ཇི་སྲིད་རྫོགས་པའི་སངས་རྒྱས་སི་གོ་འཕང་མ་ཐོབ་ཀྱི་བར་དུ་དེ་ནི་སྐྱབས་ཡུལ་ཁྱེད་རྣམས་ལ་འོ་སྐྱབས་བཅོལ་ལ་དེ་གསུངས་པ་སང་དེ་ནི་ཉེ་ཞའི་ཡང་བདག་དང་མཐའ་ཡས་པའི་སེམས་ཅན་ལ་སྐྱབས་པར་མཛད་དུ་གསོལ་བསམས་ཏེ་སྐྱབས་འགྲོ་སྒོམ་མ་མཛད། དེ་ནས་བདག་གིས་དགེ་སྦྱོར་དགྱེས་པའི་བསོད་ནམས་ཀྱིས། འགྲོ་ལ་ཕན་ཕྱིར་སངས་རྒྱས་འགྲུབ་པར་ཤོག་གསུངས་པ་ནང་བཞིན་དེ་ནས་ངས་རྗེ་བཙུན་མི་ལ་རས་པའི་རྣམ་ཐར་ཉན་པ་ལ་སོགས་པའི་དགེ་བའི་རྩ་བ་ཅི་དང་ཅི་ཞིག་བསགས་ན་ཡང་དེ་ནས་དེ་ཀུན་སེམས་ཅན་ནི་དོན་དུ་རྫོགས་པའི་སངས་རྒྱས་སི་གོ་འཕང་ཐོབ་ཅེས་སི་ཕི་ཡ་ཡིན་བསམས་ཏེ། དེ་ནས་བསམ་པ་དེ་བྱང་ཆུབ་མཆོག་ཏུ་བསྐྱེད་ད་མཛད། བྱང་ཕྱོགས་མུན་པའི་སྨག་རུམ་ནས། གངས་ལ་ཉི་མ་ཤར་འདྲ་བ། ཐོས་པ་དགའ་ཞེས་བྱ་བ་ཡི། སྐྱེས་བུ་དེ་ལ་གསོལ་བ་འདེབས། འོ་དེ་ནས་ཟེར་ཏེ་རྗེ་བཙུན་ནཱ་རོ་པ་ཆེན་པོའི་གསུང་བྱིན་རླབས་ཅན། འོ་ད་དེ་ཚོ་ཞིག་ཡིན་པ་སང་ད་དེ་ལྟོས་ཟེར་དེ་ནས་ང་དང་བཅས་ཀྱི་རྗེ་བཙུན་མི་ལ་རས་པ་ཁོང་ངི་རྣམ་ཐར་མཛད་པ་ཚོགས་ཤིག་བསྟན་ན་མཛད་དེ། འོ་ད་དེ་ཚོགས་ཤིག་དེ་ནི་ང་ཞ་ཡང་ཐུབ་པར་བྱིན་གྱིས་བརླབ་ཏུ་གསོལ་བསམས་ཏེ་གསོལ་བ་བཏབ་པ་མཛད། དེ་ནི་ད་མདང་ད་གར་ཞན་ཞག་གི་དེ་ནང་ལ་དམིགས་བསལ་ལས་ད་ང་དང་མཁྱེན་དགོས་ཤེས་ཙམ་མང་ཆེ་ད་ང་དང་ཁོང་མགུར་གསུང་མཁན་དེ་ནང་ནས་ད་འདུག་པ་མང་ཆེ་མཁྱེན་དགོས་ཤེས་ཙམ་དེ། ད་དེ་ནང་ནས་ཅི་འདུག་ཞུ་ན། དེ་ནས་དམ་ཚིག་གི་བདུད་རྩི་ཕན་པ་ཆེ། དད་པའི་མཆོད་པས་དབང་པོ་གསོ། བུ་སློབ་ཀྱི་ཚོགས་གསོག་བཟང་ནས་བྱུང་། གསུངས་འདུག་པ། ད་དེ་ནང་ནས་ང་དང་ཡོན་ཏན་ལེན་དགོས་ཤེས་ཅན་ཅིག་ཅི་འདུག་ཞུ་ན། ད་སྤྱིར་བཏང་ནས་ང་དང་བླ་མ་བོ་ལ་ཞབས་ཏོག་ཞུ་ཟེར་ན་ག་ནས་མེད་དེ་ཅི་མི་ཅིག་ཅི་བཞག་ཅི་དང་པེ་ནེ་མང་པོ་ཕུལ་དགོས་ཤེས་དང་དེ་ནས་ཅི་དང་ན་བཟའ་ཙོགས་ད་ཅིག་རྒྱུ་ནོར་མང་པོ་ཕུལ་དགོས་ཤེས་དེ་ཟུག་མ་ནས་མེད་ཀྱག་ཡ། འོ་དེའི་སང་ནས་དེ་ནས་ཡིན་གསུངས་འདུག་པ། དམ་ཚིག་གི་བདུད་རྩི་ཕན་པ་ཆེ་ཟེར་ཏེ་ཁྱོད་རང་འོ་ནས་ད་བླ་མ་དང་སློབ་མའི་དམ་ཚིག་སྲུང་ཅེས་པོ་བདུད་རྩི་ཙོགས་པ་མ་ཕན་ཐོགས་ཆེན་མོ་རག་གསུངས་འདུག་པ། དེ་ན་ཙོགས་ལ་ཁྱོད་རང་འོ་ནས་ང་དད་པ་བོར་ཅེས་དེ་མ་ནས་མཆོད་པའི་ནང་ནས་དེ་ནས་མཆོད་པ་མཆོག་ཏུ་གྱུར་པ་ཙོགས་འོ་དེ་ཟུག་གསུངས་ཏེ། གང་ལྟར་ཅིག་སོ་སོའི་བླ་མ་དད་པ་བོར་ཅེས་དེ་མཆོད་པའི་ཚུལ་དུ་འགྱུར་ར་ཙོགས། དེ་སོང་པ་སང་ད་ཁྱོད་རང་ངོས་ནས་དམ་ཚིག་སྲུང་ཅེས་དང་དེ་དད་པ་བོར་ཅེས་ཟེར་དེ་ནི་དེ་ཁྱོད་རང་ངོས་ནས་ཅི་བཞག་ཚོགས་བསགས་ཅེས་ཟེར་ཐབས་དེ་མ་བཟང་པོ་འདུག་གསུངས་འདུག་པ། བུ་སློབ་ཀྱི་ཚོགས་གསོག་བཟང་ནས་བྱུང་ཟེར་ཏེ། ད་ང་དང་ཅིག་ཚོགས་བསོད་ནམས་བསགས་ནས་བསམ་ན་ད་ཅིག་ཐབས་ཤེས་དེ་སང་རྒྱལ་ལ་ཅིག་མི་ཚུགས་པ་ཅིག་བླ་མ་དད་པ་བོར་ཅེས་དེ་ནས་ཙོགས་ལ་ཅིག་བླ་སློབ་པའི་དམ་ཚིག་ཡོད་ཀྱག་པ་དམ་ཚིག་སྲུང་ཅེས། འོ་ད་དེ་ཅིག་ང་དང་མཁྱེན་དགོས་ཤེས་ཅིག་འདུག་ག། དེ་ནི་ཡང་དེ་ནི་ད་ཁོང་གིས་ཅི་གསུངས་འདུག་ཀྱག་ཟེར་ན་ད་ང་དང་ལྟ་བ་རྟོགས་ཚུལ་ག་ཟུག་ཞིག་ཡིན་ཨ་ལ། དེ་ནི་སྒོམ་པའི་སྙིང་རུས་སྤྱོད་སྟངས་ག་ཟུག་ཞིག་ཡིན། ད་སྒོམ་པ་ཟེར་མཁན་ག་ཟུག་ཞིག་ཡིན། དེ་ན་ཙོགས་ལ་སྤྱོད་པའི་བྱེད་ཚུལ་ག་ཟུག་ཞིག་ཡིན། འོ་དེ་ན་ཙོགས་ལ་དམ་ཚིག་སྲུང་ཚུལ་ག་ཟུག་ཞིག་ཡིན། འབྲས་བུ་སྒྲུབ་ཚུལ་ག་ཟུག་ཞིག་ཡིན། དེ་གསུངས་ཏེ་འདུག་པ། ད་ལྟ་བ་རྟོགས་ཚུལ་ནི་ཁོ་ཅི་ལྟ་བྱེད་ལྟ་བྱེད་སྟོར་ནས་ཐར་བ་དང་། དེ་ན་ཙོགས་ལ་སྒོམ་ཟེར་མཁན་པོ་སྒོམ་བྱ་སྒོམ་བྱེད་སྟོར་ནས་ཐར་བ། འོ་སྤྱོད་པ་ཟེར་མཁན་དེའང་ཡང་སྤྱད་བྱ་སྤྱོད་བྱེད་སྟོར་ནས་ཐར་བ། འོ་དེ་ན་ཙོགས་ལ་ཅིག་དམ་ཚིག་སྲུང་ཟེར་ཡང་སྲུང་བྱ་སྲུང་བྱེད་སྟོར་ནས་ཐར་ན་ཐར་བ་དང་། དེ་ན་ཙོགས་ལ་དེ་ནི་འབྲས་བུ་འགྲུབ་ཟེར་ན་ཡང་འོ་དེ་ནི་བསྒྲུབ་བྱ་སྒྲུབ་བྱེད་སྟོར་ནས་ཐར། འོ་ད་དེ་ཟུག་ཞིག་བྱུང་ན་དེ་ནི་ང་དང་ད་ལྟ་བ་སྒོམ་པ་སྤྱོད་པ་འོ་དམ་ཚིག་སྲུང་བ་འབྲས་བུ་འགྲུབ་པ་མཐར་ཕྱིན་པ་ཅིག་ད་བྱུང་དེ་ཡིན་ཚུགས་པ། འོ་ད་དེ་ང་དང་མཁྱེན་དགོས་ཤེས་ཅིག་འདུག་ཨ། དེ་ནས་ཡང་དེའི་ཞབས་དེ་ནས་སེམས་ལ་བལྟས་པས་ཐམས་ཅད་མཐོང་། དམན་སར་བསྡད་པ་རྒྱལ་ས་ཟིན་གསུངས་འདུག་པ། ད་དེ་ཡང་ང་དང་འོ་ཅི་ཞིག་བློ་སྐྱེད་ཆེན་མོ་ཞིག་འདུག་པ། ཅི་ཟེར་ན་ང་དང་སེམས་ལ་ལྟས་ཏེ་དེ་ནི་ང་དང་ཅིག་ཉམས་ལེན་ཅོ་ཡིན་བསྡད་ན་ཆོས་ཐམས་ཅད་ང་དང་ཤེས་ནོག་གསུངས་འདུག་པ། དེ་མན་པ་དེ་ནི་ཅིག་སེམས་ལ་མ་ལྟ་དེ་ནི་ཕི་ལོག་ནས་མང་པོ་ཞིག་ཅིག་སྦྱང་ཡིན་འདུག་ན་དེ་ནི་ཁོ་ཀུན་གཞི་གཅིག་འདུག་ཟེར་མཁན་ཅིག་དང་། སེམས་ལ་ལྟས་ཏེ་སེམས་ཉམས་ལེན་ཅོས་ཏེ་བསྡད་ན་གཅིག་ཤེས་ཀུན་གྲོལ་ཟེར་མཁན་དེ་འགྱུར་ར་ཚུགས་པ། འོ་ན་སེམས་དེ་ང་དང་ངོ་བོ་རྟོགས་སོང་ན་ཆོས་ཐམས་ཅད་ང་དང་མཁྱེན་ཆ་ཚུགས་པ། ད་གང་ལྟར་སེམས་ལ་ལྟས་ཏེ་སེམས་ངོ་བོ་མཐོང་སོང་ན་སངས་རྒྱས་ཏེ་ནོག། སངས་རྒྱས་ཏེ་ཅིག་དེ་ནི་ཐམས་ཅད་མཁྱེན་པ་ཟེར་མཁན་དེ་གསུངས་ཏེ་ན། དེ་སོང་པ་སང་ང་དང་མང་པོ་ཅིག་སྦྱངས་ཏེ་ཙིག་ཞིག་ད་ང་དང་སྒོམ་ཆེན་སྦྱང་དགོས་པ་ཡིན་ན་ཡང་ཅིག་མང་པོ་ཞིག་སྦྱངས་འདུག་ན་དེ་ཅང་ཕན་ཐོགས་མེད་ཀྱག་གང་ལྟར། ད་ང་དང་སེམས་ལ་ལྟ་ཟེར་ནས་དེ་ཅིག་ང་དང་ཡང་ཅིག་ཁོ་རང་རིམ་པ་ཞིག་ཐེག་པ་དེའི་རིམ་པ་དེ་སྦྱངས་ཏེ་དེ་ནི་ཁོ་རང་སེམས་ཉམས་ལེན་སེམས་དོན་ནི་ཉམས་ལེན་དེ་བཅོས་ན་དེ་ནི་ཁོ་རང་བཞིན་ནས་ཆོས་ཐམས་ཅད་ཤེས་ཆ་ཟེར་ཡོད་མཁན་ཅིག་ཡིན་ནས་གསུངས་ཏེ་འདུག་པ། སེམས་ལ་ལྟས་པ་ཐམས་ཅད་མཐོང་ཟེར་ཏེ། དམན་སར་བསྡད་པ་རྒྱལ་ས་ཟིན། དེ་ཡང་ང་དང་ཡང་ལ་དྭགས་ལ་ཅི་ནང་མཁར་པའི་མཐོ་སར་འདོད་ན་དམའ་སར་བཟུང་ཟེར་ཏེ་དེ་ཚོ་རྒད་པོ་ནས་གསུངས་འདུག་པ། འོ་ད་དེ་ཚོ་ཅིག་སོ་སོ་ངོ་མ་ཁོ་རང་རྒྱལ་ས་ཞིག་ཟིན་ཡིན་བསམ་ན་དམན་སར་བསྡད་ཀྱག་ཟེར་ཏེ། དམན་ས་བཟུང་སྟེ། འོ་ཉེ་རང་སྔོན་ལ་བཞུགས། ཉེ་རང་འདོན། སྔོན་ལ་ཉེ་རང་འདོན། ཉེ་རང་སྐྱོད་ཟེར་ཏེ་དེ་ཚོའི་བོར་ཞེས་མ་ནས་སོ་སོ་གྲལ་མགོ་སོང་སྟེ་སོ་སོ་ད་ཅི་ཡིན་ནའང་སོ་སོ་སྔོན་ལ་བཅོས་ཏེ་སོ་སོ་མཐོ་ས་བསྡད་དེ་ད་དེ་ཚོ་བཅོས་ན་དེ་ནི་ང་དང་ངོ་མ་ཁོ་རང་ཅི་བཞག་སོ་སོ་མགྱོགས་ཕབ་དེ་ཚུགས་པ་ངོ་མ་བྱས་ན་སོ་སོ་གྱེན་ལ་བཏང་ཟེར་ན་སོ་སོ་དམན་ས་བཟུང་ཅེས། འོ་ད་དེ་ཡིན་ང་དང་ཡང་ཅིག་བློ་སྐྱེད་ཅིག་འདུག་པ། དེ་ནས་ཡང་ཞུ་དགོས་ཤེས་ཟེར། ཅིག་ཅི་འདུག་ཞུ་ན། དེ་ནས་རྗེ་བཙུན་མི་ལ་རས་པ་ཁོང་། དེ་ནས་ལ་ཕྱི་ནས་གཉའ་ནང་ང་ལོག་སྟེ་སྐྱོད་པ་སང་དེ་ནས་ཁོང་ད་ཁྱོད་ཅག་གཉིས་ཆོས་སི་སྐྱེས་ཤིག་བཏང་ཡིན་གསུངས་ཀྱག་པ་ལ། ད་དེ་འཕྲོས་ཏེ་ངས་ཅིག་ཞུས་ན། ཆོས་སི་སྐྱེས་དོ་སྐྱེས་བོ་ད་སྐྱེས་ཐམས་ཅད་ནང་ནས་གིཕ་ཨ་ལ་གིཕ་ཐམས་ཅད་ནང་ནས་གིཕ་མཆོག་ཏུ་གྱུར་པ་ཟེར་ཞིག་མ་ན་མ་ནི་སྐྱེས་མཆོག་ཏུ་གྱུར་པ་ཞིག་ཡིན་ཅེས་འདུག། ཅི་ཞུ་ན་ད་ང་དང་འཇིག་རྟེན་ནི་ད་ཅིག་སྐྱེས་ཅི་དང་ཟ་ཅེས་འཐུང་ཅེས་གོན་ཅེས་ད་ཡང་ན་ག་རི་ཟེར་ཙོགས་ཡང་ན་ཅིག་ཁང་པ་དེ་ཙམ་བྱས་ན་ཁང་པ་ཡང་ན་ཅིག་པེ་ནེ་རི་ཙོགས་རེ་ད་དེ་ཟུག་ད་ནོག་པ་ལ། ད་དེ་ཙོགས་སི་སྐྱེས་ཀུན་མང་པོ་ཞིག་ཅི་ཐུབ་ཡིན། ད་ཟ་ཅེས་འཐུང་ཅེས་ཡིན་ན་ཉི་མ་གཅིག་གཉིས་ཐུབ་ཅེས་འདུག། དེ་ནས་གོན་ཅེས་ཙོགས་ཡིན་ན་ད་ཁ་ཅིག་ཁོ་ཕན་ཅེས་ཟེར་ན་དེ་ན་ཙོགས་ལ་ད་ཅིག་ག་རི་ལག་པ་ག་རི་བཏགས་ཅེས་ཡིན་འགྲོ། ཡང་ན་གུ་ཞོན་ཏེ་ཆ་ཅེས་ག་རི་ཡིན་འགྲོ། མོ་ཊར་སའི་ཀལ་ཡིན་འགྲོ། དེ་ཀུན་ཡང་མང་པོ་སོང་ན་ལོ་ཁ་ཅིག་འཚོ་བ་འགྲོ། ལོ་ཁ་ཅིག་ཕན་ཐོགས་ཡིན་འགྲོ། དེ་ན་ཙོགས་ལ་ད་ཅིག་ཁང་པ་ཡི་ཙོགས་ཤིག་སྐྱེས་ལ་བཏང་ན་ཅིག་དེ་ད་ལོ་ཁ་ཅིག་ལོ་40 50 60 ཙོགས་ཤིག་ཕན་ཐོགས་ཡིན་འགྲོ། དེ་ནི་ཕན་ཐོགས་ཆེན་མེད་ཀྱག་པ། ད་ང་དང་ཆོས་སི་སྐྱེས་ཤིག་བཏང་ན་ཚེ་འདི་ཙམ་མ་ཡིན་པ་ཨ་ལ་ཚེ་འདི་ལ་ད་ང་དང་ཕན་ད་ཕན་ཆོས་སི་སྐྱེས་ད་ཆོས་སི་སྐྱེས་ཟེར་ན་ཅི་ཞུས་ཏེ་ནོག། ཆོས་སི་སྐྱེས་ཟེར་ན་སོ་སོ་ཤེས་མཁན་ནི་ཆོས་པོ་ཨ་ལ་ད་ཅིག་སངས་རྒྱས་སི་ཁོ་བསླབ་བྱ་ཞིག་གསུངས་ཏེ་ཀྱག་པ། དགེ་བ་ཅོས་སྡིག་པ་མ་ཅོས་ཟེར་མཁན་ད་དེ་ཚོ་གི་བསླབ་བྱ། དེ་ཀུན་དེ་ནི་ང་དང་ཤ་ཅེས་པོ་ཆོས་སི་སྐྱེས་ཟེར་ནོག་པ། དེ་ཙོགས་སེ་དེ་ནི་ཆོས་སི་སྐྱེས་པོ་ཚེ་འདི་ལ་ད་ང་དང་ཕན་མ་ཕན་མ་ནི་ཤད་དགོས་ཤེས་ཅང་མེད་ཀྱག། སྐྱེ་བ་རྟིང་མ་ཡང་བར་དོ་ལ་ཡང་ཕན་ནོག། བར་དོ་ནི་དེ་ནི་སྐྱེ་བ་རྟིང་མ་ལ་ང་ཅིག་དེ་ཟ་ནའང་ཕན་ནོག། སྐྱེ་བ་ནི་ཚེ་རབས་ཐམས་ཅད་དུ་ང་དང་ཕན་ནོག་པ། དེ་སོང་པ་སང་ད་ཆོས་སི་སྐྱེས་སི་སང་འོ་སྐྱེས་མཆོག་ཏུ་གྱུར་པ་གིཕ་མཆོག་ཏུ་གྱུར་པ་ཞིག་མེད་ཀྱག། དེ་སོང་པ་སང་ཚང་མས་ཡེ་ཚང་མས་འོ་ཙམ་དུ་ཅིག་སྐྱེས་ཤིག་བཏང་ཟེར་ན་ཆོས་སི་སྐྱེས་ཤིག་བཏང་ཅེས་སི་འོ་བརྩོན་འགྲུས་མཛད་ཟེར་ཏེ། དེ་ཞུ་བ་ཅིག་དེ་ཡིན། དེ་ནི་ཡི་ག་རང་ད་རྗེ་བཙུན་འོ་ཁོང་ངམ་སློབ་མ་འོ་ན་ཆོས་སི་སྐྱེས་སལ་དོ་བ། འོ་དེ་ཚོ་བ་དེ་ནི་ངེད་ཅག་ཡང་ཆོས་སི་སྐྱེས་སལ་ཅེས་སི་བརྩོན་འགྲུས་མཛད། དེ་ནི་ད་ཁོང་ཡང་ཆོས་སི་སྐྱེས་ཏེ་དེ་ནི་ད་མགུར་བརྒྱུད་དེ་སལ་ཀྱག་པ། ད་དེ་ཟ་ནི་ཁོང་ཡང་ཕྱིའི་ཡུལ་དྲུག་དཔེ་རུ་བོར་ཏེ་ནང་ནས་སྐྱོན་དྲུག་གཏན་ལ་ཕབ་སྟེ་དེ་ནི་མི་ཐར་བའི་འཆིང་བའི་སྒྲོག་དྲུག། དེ་ཡང་དེ་ནི་ཐབས་ཀྱིས་གྲོལ་བའི་ལམ་དྲུག་དེ་ཚོ་ཞིག་གསུངས་ཀྱག་པ། ད་དེ་ཕྱིའི་ཡུལ་དྲུག་ད་དེ་ཀུན་མ་ཞུ་ཅིག། ནང་གི་སྐྱོན་དྲུག་དེ་ཅིག་ཞུ་ན་དེ་ང་དང་ཕན་ཅེས་འདུག་ཨ། ད་ནང་གི་སྐྱོན་དྲུག་དེ་དཔེར་ན་ང་དང་ལྟ་བ་ཟེར་མཁན་དེ་ཨ་ལ། དཔེར་ན་ང་དང་ནང་པ་སངས་རྒྱས་པའི་ལྟ་བ་ཟེར་ཚོགས་ཀྱ། འོ་དེ་དེ་ང་དང་ གཟའ་གཏད་ཡོད་ན་ལྟ་བ་མིན་གསུངས་འདུག། ང་དང་ཅིག་ངོས་བཟུང་རྒྱུ་ཞིག་ཡོད་ན་ལྟ་བ་མིན་གསུངས་ཀྱག། དེ་ན་ཙོགས་ལ་ང་དང་ཅིག་བྱིང་བ་དང་རྒོད་པ་ད་གཉིད་ཁུག་པ་ཙོགས་ཡང་ན་ཡེངས་བ་ཙོགས་དེ་ཙོགས་ཡོད་ན་དེ་སྒོམ་མ་ཡིན་གསུངས་འདུག། དེ་ན་ཙོགས་ཅིག་བླང་རྒྱུ་ཞིག་དང་དེ་ནི་དོར་རྒྱུ་ཞིག་སྤང་རྒྱུ་ཞིག་ཡོད་ན་དེ་སྤྱོད་པ་མ་ཡིན་ཟེར་ཙོགས། དེ་ན་ཙོགས་ལ་དེ་ནི་རྣམ་རྟོག་ཞིག་ཡོད་ན་ནི་དེ་རྣལ་འབྱོར་པ་མ་ཡིན་གསུངས་འདུག། ཡང་ཅིག་གིས་ཤར་ཅེས་དང་ནུབ་ཅེས་ཟེར་ཏེ་དེ་ཙོགས་ཡོད་ན་ནི་དེ་ནི་དེ་ཡེ་ཤེས་མ་ཡིན་གསུངས་འདུག། དེ་ན་ཙོགས་ལ་ཡང་སྐྱེ་བ་ཟེར་མཁན་དང་འཆི་བ་ཟེར་མཁན་དེ་ཙོགས་ཤིག་ཡོད་ན་ནི་ཁོ་སངས་རྒྱས་མ་ཡིན། འོ་ད་དེ་ཀུན་སྐྱོན་དྲུག། དེ་ན་ཙོགས་ལ་ད་མི་ཐར་བར་འཆིང་བའི་སྒོ་དྲུག་ཟེར། ད་དཔེར་ན་ཞེ་སྡང་། སོ་སོ་ཞེ་སྡང་ཆེན་མོ་ཞིག་ཡོད་ན་དེ་ནི་དམྱལ་བ་ལས་མི་ཐར་བའི་ལྕགས་སྒྲོག། སེར་སྣ་ཆེན་མོ་ཞིག་ཡོད་ན་ཡི་དྭགས་ལས་མི་ཐར་བའི་ལྕགས་སྒྲོག། དེ་ན་ཙོགས་ལ་ད་གཏི་མུག་ཆེ་ན་བྱོལ་སོང་ད་ཡང་ད་ཡི་དུད་འགྲོ། དུད་འགྲོ་ལས་མི་ཐར་བའི་ལྕགས་སྒྲོག། དེ་ན་ཙོགས་ལ་ད་འདོད་ཆགས་ཆེན་མོ་ཞིག་ཡོད་ན་མི་ལས་མི་ཐར་བའི་ལྕགས་སྒྲོག། དེ་ན་ཙོགས་ལ་ཕྲག་དོག་ཆེན་མོ་ཞིག་ཡོད་ན་ལྷ་མིན། ལྷ་མིན་ལས་མི་ཐར་བའི་ལྕགས་སྒྲོག། ང་རྒྱལ་ཆེན་མོ་ཞིག་ཡོད་ན་དེ་ནི་ལྷ་ལས་མི་ཐར་བའི་ལྕགས་སྒྲོག། འོ་ད་དེ་ཙོགས་ཀྱི་ང་དང་སྒྲོག་དྲུག་མི་ཐར་བའི་སྒྲོག་དྲུག་ཟེར་དེ་གསུངས་འདུག། དེ་གསུངས་པ་ད་དེ་ང་དང་མེད་མཁན་བྱེད་ཅེས། དེ་ནི་ཡང་ཁོང་གིས་གསུངས་ཀྱག། ད་དེ་ལས་ཐར་ཅེས་ཟེར་དེ་ནི་ཐར་ཅེས་ཟེར་ལམ་ཙོགས་ཏེ་ཅི་ཀྱག་ཟེར་ན་དད་པ་ཆེ་ན་ཐར་པའི་ལམ། དེ་ན་ཙོགས་ལ་མཁས་པ་དང་བཙུན་པ་ཀུན་དེ་ནི་ང་དང་བསྟེན་ན་བླ་མ་བསྟེན་ཏེ་དགེ་རྒན་ལ་བསྟེན་ན་དེ་ཡང་ཐར་པའི་ལམ། དེ་ན་ཙོགས་ལ་དམ་ཚིག་གཙང་མ་སྲུང་ན་དེ་ཡང་ཐར་པའི་ལམ་ཡིན། དེ་ན་ཙོགས་ལ་རི་ཁྲོད་འགྲིམ་ན་ད་ང་དང་ཡི་གལ་ཆེན་མོ་འདུག། ཁ་ཅིག་གིས་ད་རི་ཁྲོད་འགྲིམ་ན་མ་འགྲིམ་ན་ཅང་མེད་ཀྱག་པ་ཟེར་ཙོགས་དེ་ཙོགས་ཟེར་རྒྱུ་ཡོད་ཀྱག་པ་ཡིན་ནའང་རི་ཁྲོད་འགྲིམ་དགོས་ས་ཅི་འདུག་ག་ནས་མེད། ཆོས་རྣམ་པར་དག་པ་ཞིག་བཅོ་ཡིན་བསམ་ན་རི་ཁྲོད་འགྲིམ་ན་ཐར་པའི་ལམ་གསུངས་འདུག། དེ་ན་ཙོགས་ལ་ང་དང་གཅིག་པུར་བསྡད་ན་ཐར་པའི་ལམ། དེ་ནི་ཡང་ང་དང་འཇིག་རྟེན་ན་གཅིག་པུར་བསྡད་ན་ཅིག་སོག་པོའི་སོག་ཅིག་ཟེར་བ། ལོན་ལི་ནེས་ཟེར་ཏེ། ང་དང་ཆོས་སྦྱང་ནས་ཕྱིན་ན་གཅིག་པུར་བསྡད་ཅེས་པོ་མ་ཕན་ཡོན་ཆེན་མོ་གསུངས་འདུག། གཅིག་པུར་བསྡད་ན་ཐར་པའི་ལམ་ཟེར། དེ་སྤྱིར་བཏང་གཏམ་དཔེ་ཟེར་ན་ད་སྤྱིར་བཏང་ཅིག་ཡོད་ཀྱག། གཅིག་པུར་བསྡད་ན་གྲོགས་དང་མཇལ་གསུངས་འདུག་ཀྱག། གཅིག་པུར་བསྡད་ན་དེ་ནི་ངོ་མའི་གྲོགས་དང་མཇལ་ལ་ནོག་ཟེར་ཙོགས། དེ་གསུངས་པ་སང་གཅིག་པུ། ངོ་མ་ཁོ་རང་ད་ང་དང་དོན་གྱི་གྲོགས་པོ་ཞིག་མཇལ་དགོས་སམ་བསམ་ན་གཅིག་པུ་བསྡད་དགོས་ཟེར་གྱི་འདུག་པ། ད་གཅིག་པུ་བསྡད་ད་ཅང་ཕན་ཐོགས་མི་འདུག། ད་གཅིག་པུ་བསྡད་དེ་དེ་སོ་སོ་དགེ་བ་སྒྲུབ་ན་དེ་ནི་མ་དགེ་བ་དེ་ལམ་འགྲོ་རྒྱལ་ལ་འགྱུར་ཏེ་དགེ་བ་དེ་ཕུན་སུམ་ཚོགས་པ་ཞིག་ཆགས་ཡོད། དེ་གསུངས་པ་སང་གཅིག་པུར་བསྡད་ན་ཐར་པའི་ལམ། སྒྲུབ་པ་བྱས་ན་ཐར་པའི་ལམ། ད་ང་དང་ཆོས་སྒྲུབ་ཅེས་འོ་དེ་ཚོའི་སྒྲུབ་པ་ཉམས་ལེན་བཅོ་ན་ད་དེ་ཀུན་དེ་ནི་ང་དང་འོ་འཁོར་བ་ལས་ཐར་ཅེས་སི་ལམ་དེ་ཡིན་གསུངས་འདུག། དེ་ནི་ཁོང་ཡང་བདེ་བ་དྲུག་ཞིག་གསུངས་ཏེ་འདུག་པ། ད་བདེ་བ་དྲུག་དེ་ང་དང་ཅིག་གསང་བ་ཞིག་ཅི་ཟེར་ད་གསང་སྔགས་ཉམས་ལེན་ནང་ནས་མཐིལ་རྫོགས་ཤིང་པ་སང་ཅིག་ཞུ་ན་གང་ལྟར་ཞུ་ཕོད་ཅེས་ཅང་མི་ནུག་ཡ་ལེ། ད་ཉེ་ཞ་བདེ་བ་དྲུག་སྐོར་མཁྱེན་དགོས་ཟིན་བསམ་ན་དེ་ནི་ཉེ་ཞ་རང་དབང་ཞུས་ཏེ་དབང་ཞུས་ཏེ། གདམས་ངག་ནོད་དེ་དེ་ནི་སྒྲུབ་པ་ཉམས་ལེན་མཛད་ན་ད་ཡིན་ཁོ་རང་བཞིན་ནས་མཁྱེན་ཆ་ནོག། དེ་གསུངས་པ་སང་ད་དེ་དབང་དང་གདམས་ངག་འོང་ད་མ་ཐོབ་པ་ཞུ་ན་ཞུ་ཆོག་མི་ཅི་ད་ཡིན་ཀུན། འོ་ད་དེ་ཟུག་ཞིག་མཛད། ཡ་དེ་ད་དེ་རིང་སོ་མ་ད་ཅི་ཞུ་ཅི་ཡོད་ཀྱག་ཞུ་ན་ང་འདིར་སོ་མ་དེ། དེ་དང་ཁོང་ཡང་ཟུག་གི་ཆོས་སི་སྐྱེས་ཏེ་གསུངས་ཏེ་དེ་ནི་ཤིན་ཏུ་མོ་ཞུས་ཀ་ནས། ད་སྦྱིན་བདག་མོ་དེ་སི་ཞུས་ཀྱག། རྗེ་བཙུན་མི་ལ་ཞུས་ཀྱག། ད་རྗེ་བཙུན་མི་ལ་རས་པ་ཉེ་རང་ནི་དུས་གསུམ་སངས་རྒྱས་ལྟ་བུ་དེ་ཟུག་ཞིག་དང་ང་ཞ་མཇལ་ན་ཡང་མ་ལ། ད་ཉེ་རང་ཞབས་ཏོག་བཅོས་ཏེ་ཉེ་རང་ཞབས་ཕྱི་འབྲངས་ཏེ་དེ་ནི་ཆོས་བཅོ་ཅེས་ད་ཨང་བ་བོ་ར་ལ། དེ་ནི་དེ་བཅོ་ཡིན་བསམ་མཁན་ནི་མོས་པ་ཙམ་ཡང་ཅིག་བསམ་བློ་ཙམ་ཡང་མ་བཏང་མཁན་ཡིན། མ་བཏང་མཁན་ང་ཞ་འོན་དེ་ནི་མ་ནི་སེམས་ཅན་ནི་སང་དེ་ནི་ལྐུགས་པ་ཞིག་སེམས་ཅན་ནི་སང་གླེན་པ་ཞིག་འདུག་ཞུས་ཀྱག་རྗེ་བཙུན་ལ། རྗེ་བཙུན་མི་ལ་རས་པས་ཀྱང་ད་ང་ལ་ད་ཁྱོད་ཅག་ངོས་ནས་དད་པ་བཅོས་ན་མ་བཅོས་ན་ཅང་ཁྱད་པར་མེད་ཀྱག། ཡིན་ན་ཡང་དེ་ནི་ཁྱོད་རང་ངོས་ནས་མི་ལུས་རིན་པོ་ཆེ་སངས་རྒྱས་སི་བསྟན་པ་དར་ཟ་ནས་དེ་ནི་མི་ལུས་རིན་པོ་ཆེ་ཐོབ་སྟེ་དེ་ནི་ཅིག་གི་ཆོས་མ་བཅོས་ན་ད་དེ་མ་ཧྲན་ཏེ་གླེན་པ་ཤིན་ཏུ་ཡང་དེ་ནི་གླེན་པ་ལྐུགས་པ་དེ་ཚོ་ཞིག་ཡིན་ནོག་གསུངས་ཏེ་དེ་ནི་མགུར་དེ་གསུང་བ་མཛད་ཀྱག་ཡ་ལེ། ད་མགུར་དེ་མ་ཉེ་ཧྲ་རེ་སིལ་ཏེ་ཁྱེར་ནས་དེ་ནི་ཉེ་ཅེ་དོན་དག་གོ་ཅེས་འདུག་ག་ཉེ་ཅེ་ འོ་གཟབ་གཟབ་མཛད་དེ་གསན་ན་མཛད་མཛད་དེ་ཞུ་བ་ཡིན། སྒྲ་སྒྱུར་མར་པའི་ཞབས་ལ་འདུད། ཁྱོད་གསོན་དང་ཡོན་བདག་དད་པ་ཅན། དམ་ཆོས་ཐ་མར་དར་བ་ལ། སྡིག་པ་བབ་ཅོལ་དུ་བྱེད་པ་ཤིན་ཏུ་གླེན་ཟེར་ཏེ། ད་དམ་ཆོས་གང་ལྟར་ད་དར་ཏེ་ཡོད་ཟེར་ནས་ད་རུང་ཡང་ཅིག་སྡིག་པ་ཀུན་རྒྱུན་ཆད་མེད་པར་ཅོ་ཅེས་སོ་མ་གླེན་པ་ཡིན་ནོག་གསུངས་འདུག་བཀའ་ཡང་ཐོབ་པའི་དལ་འབྱོར་ལུས་པོ་འདི། མི་ཚེ་སྟོང་ཟད་ལ་སྐྱེལ་བ་ཤིན་ཏུ་གླེན་ཟེར་ཏེ། ད་མ་ཅི་ཞིག་དཀའ་ལས་ཁག་པོ་ཟེར་ཅེས་པ་ན་ང་དང་ཅིག་ཁག་པོ་ཐོབ་ཅེས་ལ་ཁག་པོ་ཡོད་ཀ་ནས་དེ་ནི་དལ་འབྱོར་མི་ལུས་རིན་པོ་ཆེ་ཡི་བོ་ཐོབ་སྟེ་སྟིང་ནས་ད་རུང་ཁྱོད་རང་ངོ་ནས་དེ་ནི་ཅིག་མི་ཚེ་སྟོང་ཟད་ལ་སྐྱེལ་ཅེས་པོ་ཤིན་ཏུ་ཡང་དེ་ནི་གླེན་པ་ཞིག་ཡིན་ནོག་གསུངས་ཏེ། གྲོང་ཁྱེར་རྒྱང་རིང་ཞིག་གི་དུར་ཁྲོད་དུ། དུས་རྟག་ཏུ་སྡོད་པ་ཤིན་ཏུ་གླེན་ཟེར་ཏེ། ད་གྲོང་ཁྱེར་ལ་གང་ལྟར་ཅིག་ཆོས་པོ་མ་ཅོས་དེ་ན་ཙོགས་ཅིག་ད་དུར་ཁྲོད་ཙོགས་ཀྱི་དེ་ནི་གྲོང་ཁྱེར་ལ་འདུག་ཅེས་དུས་རྟག་ཏུ་སྡོད་ཅེས་པོ་ཤིན་ཏུ་གླེན་པ་ཞིག་ཡིན་ནོག་གསུངས་འདུག་ད་གང་ལྟར་ཅིག་དབེན་པའི་རི་ཁྲོད་ལ་སོགས་པ་འགྲིམས་ཏེ་ཆོས་མ་ཅོས་གྲོང་ཁྱེར་ལ་དུས་རྟག་ཏུ་སྡོད་ཅེས་པོ་མ་གླེན་པ་ཡིན་ནོག་གསུངས་འདུག་དོན་དག་བྱས་ན། བཟའ་མི་ཚོང་འདུས་མགྲོན་པོ་ལྟ་བུ་ལ། ངན་ཤག་འཐབ་མོ་བྱེད་པ་ཤིན་ཏུ་གླེན་ཟེར་ཏེ། ད་ང་དང་ཅིག་བཟའ་མི་མ་པོ་ན་མ་ད་དེ་ན་ཙོགས་ལ་ད་ཅིག་སོ་སོའི་ནང་མི་དེ་ཀུན་ཚོང་འདུས་སི་མགྲོན་པོ་ཙོགས་ཡིན་ནོག་ཟེར་ཙོགས། ཚོང་འདུས་སི་མགྲོན་པོ་ཟེར་ན་ང་དང་བ་ཟར་ལ་འཛོམས་མཁན་ཙོགས། ད་བ་ཟར་ལ་འཛོམས་མཁན་ནོ་ཙེག་ཞིག་མ་ནི་ཁོ་ཚང་མ་ཁ་བྲལ་ཏེ་སོ་སོ་ཆ་ཅེས་ནོག་དེ་ན་ཙོགས་ལ་ང་དང་དེ་ནི་ཅིག་མ་པ་ན་མ་ཡིན་འགྲོ། དེ་ནི་ནང་མི་སྤུན་ཀྱག་སུ་ཡིན་ན་ཡང་ཁོ་ཚོང་འདུས་སི་མགྲོན་པོ་ཙོགས་ཙེག་ཞིག་འདུས་ཏེ་ཡིན་ནོག་མ་གཏོགས་པ་གི་མཐར་སོ་སོ་རང་རང་སོ་ད་ཤི་རེ་མགྱོགས་པོ་ཆ་ཅེས་ནོག་པ། དེ་སོང་པ་སང་ད་དེ་ཙོགས་སེ་ང་དང་ཚོང་འདུས་སི་མགྲོན་པོ་ཡིན་མཁན་ཙོགས་ཤིག་དེ་ནི་ཅིག་ང་དང་ཅིག་འཛིང་མོ་བཏང་ཡིན་འདུག་ཅེས་འོ་མ་གླེན་པ་ཞིག་ཡིན་ནོག་གསུངས་ཏེ་ན། ཚིག་སྙན་གྲགས་སྒྱུ་མའི་རང་སྒྲ་ལ། དེ་ནི་བཤེས་ངན་གལ་དུ་འཛིན་པ་ཤིན་ཏུ་གླེན། ད་ང་དང་ཅིག་སྙན་གྲགས་སྐད་གྲགས་ལ་སོགས་པ་ད་ཅིག་མི་ཀུན་ནི་ཅིག་གང་ལྟར་སྙན་པ་ཞིག་གྲགས་ན་དེའི་སྙན་པ་གྲགས་ཅེས་སི་སྒྲ་བོ་དེ་ནི་ཅིག་ཁོ་སྒྱུ་མའི་རང་བཞིན་ང་དང་ཅིག་གི་ཇ་དུ་ཙོགས་པ་དེ་ཅིག་ཁོ་མཐོང་ཙམ་ཞིག་མ་གཏོགས་ངོ་མ་ཁོ་རང་གྲུབ་སྟེ་མི་ཐེག་པ། དེ་ཡང་ད་རུང་ཅིག་གལ་ཆེན་པོ་འཛིན་ཅེས་སོ་མ་གླེན་པ་ཡིན་ནོག་ཟེར་ཙོགས། མདངས་བཀྲ་མེ་ཏོག་བཞིན་དུ་ཡལ་རྒྱུ་ལ། འཐབ་མོ་རང་སྲོག་སྐྱེལ་བ་ཤིན་ཏུ་གླེན་ཟེར་ཏེ། ད་ཡི་ང་དང་མ་གལ་ཆེན་པོ་གསུངས་འདུག་སོ་སོའི་སྡང་བའི་དགྲ་བོ་ཧ་ལ་སོ་སོའི་དགྲ་བོ་དེ་འོ་མེ་ཏོག་བཞིན་དུ་མེ་ཏོག་ནང་བཞིན་ཁོ་ཙེག་ཞིག་མ་ནི་ད་ཅི་དུས་ཚོད་མེད་ཀྱང་ཁོ་ཡལ་ཏེ་ཆ་ཅེས་ཡིན་ནོག་པ། ཡིན་ན་ཡང་ད་དེ་ཡང་ཅིག་མཚམས་འཐབ་མོ་འཛིང་མོ་བཏང་སྟེ་དེ་ནི་སོ་སོ་སྲོག་ཡང་མེད་མཁན་ཅོ་ཅེས་པོ་མ་གླེན་པ་ཞིག་ཡིན་ནོག་ལྐུགས་པ་ཞིག་ཡིན་ནོག་གསུངས་འདུག་ཨ། གཉེན་ཚན་བློ་གྲོས་མཛོད་ཀྱི་ཟོར་ཁང་ལ། ཤི་ཚེ་མྱ་ངན་བྱེད་པ་ཤིན་ཏུ་གླེན་ཟེར་ཏེ། ད་ང་དང་ཅིག་གཉེན་དྲུང་པོ་ཟེར་ཙོགས་དེ་ཀུན་ཅིག་ཁོ་ཡ་ཞེ་བཅུ་གསུམ་ཙོགས་ཤིག་མ་ནི་ཅང་མི་རྒྱག་པ། ད་དེ་ཙོགས་སི་གཉེན་དྲུང་པོ་འོང་ལ་དེ་ནི་ཤི་ཟ་ནི་ཅིག་ང་དང་མྱ་ངན་ཅོ་ཅེས་ཅོ་ཁན་ཙོགས་ཤིག་ཅོ་ནོག་པ། དེ་ཀུན་མ་གླེན་པ་ཡིན་ནོག་གསུངས་འདུག་ཨ། ད་དེ་སོང་པ་སང་དེ་ང་དང་ད་ལ་དྭགས་ཀ་མ་ཧྲ་འདི་འདུག་ཨ། གཉེན་ཚན་ཞིག་ཤི་ན་དེ་ནི་དེ་ཀ་སོང་སྟེ་ལྷག་པར་དུ་དེ་ནི་བུ་མོ་འོང་ནི་ངུ་ཐིང་བཏང་འདུག་ཨ། སྐད་ཆེན་མོ་བཏོན་ཏེ་ད་ཅི་ཟེར་ཅི་ཤེས་ཅིག་ཟེར་ཅི་ཟེར་ཅི་ད་ངུ་ཐིང་བཀང་འདུག་པ། ད་དེ་མ་གླེན་པའི་ནང་ནས་གླེན་པ་ཞིག་ཡིན་ཅི་འདུག་འོ་ད་དེ་ཡིན་ནའང་གསུངས་ཏེ་འདུག་གཉེན་ཚན་བློ་གྲོས་རྫུན་གྱི་ཟོར་ཁང་ལ། ཤི་ཚེ་མྱ་ངན་བྱེད་པ་ཤིན་ཏུ་གླེན་གསུངས་ཏེ་འདུག་ནོར་རྫས་ཟིལ་པ་ལྟ་བུའི་གཡར་པོ་ལ། སེར་སྣའི་མདུད་པས་འཆིང་བ་ཤིན་ཏུ་གླེན་ཟེར། ད་དེ་ཡང་མ་གལ་ཆེན་མོ་འདུག་ནོར་དང་རྫས་ང་དང་ཙམ་ཞིག་ཡོད་ན་ཡང་ཁོ་རྩྭ་ཡི་ཁ་དོག་ག་ད་ས་སའི་ཁ་དོག་ག་དེ་ནི་སྔ་ཏོག་སྔ་ཏོག་ག་ཟིལ་པ་ཞིག་མ་ཅིག་མ་ད་དེ་ཙོགས་ཡིན་ནོག་ཟེར་ཙོགས། ཁོ་ཉི་མ་ཤར་ཅིག་དེ་ཟིལ་པ་དེ་མེད་མཁན་ཆ་ན་དེ་ན་ཙོགས་ལ་ང་དང་ནོར་རྫས་ཙམ་ཞིག་ཡོད་ན་ཡང་ཁོ་ཞག་ཞིག་གང་ལྟར་མི་རྟག་པ་འགྱུར་ཤེས་ཟེར་ནོག་པ། མེད་མཁན་ཆ་ཅེས་ཟེར་ནོག་པ། ད་དེ་ཡང་དེ་ནི་ད་རུང་ཅིག་སེར་སྣའི་མདུད་པས་བཅིངས་ཏེ་བཏང་མ་ཕོད་ད་སོ་སོ་བཏང་མ་ཕོད་གཞན་མ་བཏང་མ་ཕོད་ད་བོར་ཅེས་པོ་ཤིན་ཏུ་ནས་ཀྱང་དེ་ནི་གླེན་པ་ཞིག་ལྐུགས་པ་ཞིག་ཡིན་ནོག་གསུངས་འདུག་ཨ། ཕུང་པོ་མི་གཙང་རྫས་ཀྱིས་བསྐྱལ་བ་ལ། བཟང་འདོད་བྱི་དོར་བྱེད་པ་ཤིན་ཏུ་གླེན་ཟེར་ཏེ། ད་ང་དང་ཕུང་པོ་དེ་བོ་མི་གཙང་བའི་རང་བཞིན་མི་གཙང་བའི་རྫས་32ལོ་ཅིག་ད་དེ་ཙམ་ཞིག་ཅིག་མི་གཙང་བ་རྐྱང་རྐྱང་གྲུབ་མཁན་ནི་ཁོ་ང་དང་གཟུགས་པོ་ཡིན་ནོག་ད་དེ་ཡང་ཅིག་པ་ཅི་ཞག་བཟང་པོ་ཞིག་བོར་ཏེ་དེ་ནི་ཅིག་གཟུགས་པོ་འཁྲུ་ཅེས་ཀི་རིམ་བསྐུ་ཅེས་པོ་ཌར་བསྐུ་ཅེས་ད་ཅི་འོ་བུ་མོ་ནི་ན་ད་དེ་ཁ་མིག་ད་ཅི་ཚང་མ་ག་ལ་བིལ་ཅེས་དེ་ན་ཙོགས་བཏགས་ཅེས་མི་འདྲ་མི་འདྲ་རྒྱག་པ། ད་དེ་ཀུན་དེ་ཟུག་ཅོ་ཅེས་པོ་ཤིན་ཏུ་གླེན་པ་ཞིག་ཡིན་ནོག་གསུངས་འདུག་ཨ། ད་ཁོ་ཅིག་སྐྱག་པ་དེ་ནི་ང་དང་རྒྱན་ཆ་དག་ཙོགས་གསུངས་ཏེ་ནོག་གང་ལྟར། དེ་གསུངས་ད་བཟང་དུ་བྱི་དོར་བྱེད་པ་ཤིན་ཏུ་གླེན་ཟེར་ཏེ། གདམས་ངག་བདུད་རྩིའི་ཟས་མཆོག་འདི། ཟས་ནོར་དོན་དུ་འཚོང་བ་ཤིན་ཏུ་གླེན་ཟེར་ཏེ། ད་ང་དང་ཡི་ད་གཙོ་བོ་བླ་མ་བོ་ལ་གསུངས་ཏེ་ནོག་ད་བླ་མ་ཚང་མ་ད་དེ་ཚོ་མ་ལོག་པ་ཡིན་ནའང་ད་དེ་ཚོ་ཅོ་ག་ནང་ཡོད་ཀྱག་བླ་མ། དཔེར་ན་སོ་སོ་དེ་ནི་ཅིག་ཟ་ཅེས་འཐུང་ཅེས་གོན་ཅེས་པེ་ནེ་འོ་རྒྱུ་ནོར་ལ་སོགས་པ་ཐོབ་ཅེས་སི་ཕི་ཡ་དེ་ནི་ཅིག་གདམས་ངག་གཞན་མ་བསྟན་ཅེས། ཆོས་སལ་ཅེས། དབང་སལ་ཅེས། ཁྲིད་ཀ་སལ་ཅེས། འོ་ད་དེ་ཆོས་སོ་སོའི་ཆོས་དེ་དེ་ནི་ཅིག་སོ་སོའི་ཟས་དང་ནོར་རི་དོན་དུ་ང་དང་བཙོང་ན་མོ་གླེན་པ་ཡིན་ནོག་ཤིན་ཏུ་ལྐུགས་པ་ཞིག་ཡིན་ནོག་གསུངས་འདུག་ཨ། གདམས་ངག་བདུད་རྩིའི་ཟས་མཆོག་འདི། ཟས་ནོར་དོན་དུ་འཚོང་བ་ཤིན་ཏུ་གླེན་གསུངས་འདུག་ད་དེ་ང་དང་གྲྭ་པ་ཨ་ནི་དེ་ནི་དེ་ན་ཙོགས་ལ་ད་ཅིག་བླ་མ་སྤྲུལ་སྐུ་མཁན་པོ་ད་དེ་འོ་དགོས་ཤེས་ཅན་ཅིག་ཡིན་ནོག་དེ་སྐོར་ལ་གང་ལྟར་གསུངས་ཏེ་ཅི་འདུག་དེ་ནས་གླེན་པ་མང་པོ་ཚོགས་པ་ལ། བཅངས་ན་ལྷ་ཆོས་རང་མགོ་ཐོན། ད་ཨི་ཆོས་ཅི་གསུངས་ཏེ་ནོག་ཟེར་ན། ད་ཁྱོད་རང་གླེན་པ་མང་པོ་ཞིག་འདུག་ག་ལ། གླེན་པ་མང་པོ་ཞིག་ཚོགས་ཏེ་འདུག་ཨི་ཁ་ནས། དེ་སོང་པ་སང་ད་ཁྱོད་རང་མ་སྤྱང་པོ་གྲུང་པོ་མ་ཅི་བཞག་ད་བསམ་བློ་བཏང་ཤེས་མཁན་ཅིག་ཡིན་ན་ནི་ལྷ་ཆོས་རང་མགོ་ཐོན་པ་ཞིག་ཅོ་གསུངས་འདུག་ད་ལྷ་ཆོས་ཟེར་ན་ནི་ཁོ་རང་ཅིག་མི་དང་བར་ལ་མ་ཡིན་པ་ནི་ཆོས་རྣམ་པར་དག་པ་ཁོ་རང་སེམས་གཏིང་ནས་དེ་ནི་སེམས་ཅན་ནི་ཕི་ཡ་ཆོས་ཅོ་ཅེས་པོ་ལྷ་ཆོས་སུ་ཞུས་ཏེ་ནོག་པ། དེའི་ཙོགས་སེ་ལྷ་ཆོས་དེ་ནི་རང་མགོ་ཐོན་པ་ཞིག་ཨ་ལ། འོ་དེ་ཚོ་ཞིག་ཅོ་གསུངས་འདུག་ལྷ་ཆོས་བཅངས་ན་ལྷ་ཆོས་རང་མགོ་ཐོན། བུ་འཁྲུངས་ན་རྣལ་འབྱོར་ང་བཞིན་མཛོད། ད་དེ་ན་ཚོ་ཁྱོད་རང་ཡིན་ན་ཡོད་མཁན་ནང་ནས་གླེན་པ་ཁྱོད་རང་ནང་ནས་དེ་ནི་བུ་གྲུང་པོ་ཞིག་ཡོད་ན་ནི་ང་ནང་བཞིན་ཞིག་ཅོ་གསུངས་ཀྱག་འོ་ད་དེ་ད་མགུར་དེ་དེ་ཡིན་ནོག་ཡ་ལེ། དེ་ནི་ད་དེ་མགུར་དེ་གསུངས་ཏེ་དེ་ནི་ད་དེ་འདི་ཁ་འཛོམས་ཏེ་ཡོད་མཁན་ནི་ད་སྦྱིན་བདག་སློབ་མ་ཚང་མས་རྗེ་བཙུན་མི་ལ་རས་པས་ཞུས་ཀྱག་ད་ཉེ་རང་ཐུགས་རྗེས་བཟུང་བ་མཛད། ད་ང་ཞ་ཉེ་རང་ཙོགས་ཤིག་དེ་ནི་མ་སྤྱང་པོ་གྲུང་པོ་དེ་ཙོགས་ཤིག་མ་བྱུང་ན་ཡང་དེ་ནི་གླེན་པ་མ་ལུས་ཙམ་ཞིག་ང་ཞ་ཨེ་ཡོང་། ད་ཅི་ཟེར་བརྩོན་འགྲུས་ཅོ་ཡིན། དེ་ནི་དེ་སོང་པ་སང་རྗེ་བཙུན་མི་ལ་རས་པས་ཉེ་རང་ཡང་དེ་ནི་ང་ཞའི་ཕི་ཡ་ཡུལ་ལ་ཐུགས་ཕབ་སྟེ་ཨ་ལ་ཡི་ག་བཞུགས་ག་མཛད། དེ་ནི་ང་ཞ་སུན་པོ་ཡོད་མཁན་ལ་ཆོས་གསུང་ཅེས་དང་དེ་ན་ཙོགས་ད་ཅིག་གི་མཆོད་པ་པོ་སི་ཡུལ་ཙོགས་ལམ་མཆོད་ཙོགས་དང་དེ་ནི་གཤིན་པོ་འོ་ནི་ཕི་ཡ་དེ་ནི་གཤིན་པོ་འོ་ནི་ཡར་འདྲེན་ཅེས་སི་ཕི་ཡ་རྒྱུན་དུ་དེ་ནི་ཡི་ག་བཞུགས་ག་མཛད་ཞུས་ཀྱག་ཞུས་པ་སང་དེ་ནི་རྗེ་བཙུན་མི་ལ་རས་པས་ཅི་གསུངས་ཀྱག་ཞུ་ན། ང་དེ་ནི་ལ་ཕྱི་གངས་ར་སྒོམ་ཟེར་ཏེ་དེ་ནི་བླ་མའི་བཀའ་ཡོད། དེ་སོང་པ་སང་ད་ཙིག་ཙིག་ང་ཡང་ཡི་ག་འདུག་ཡིན་ད་ད་ཡོང་ཡིན་ཨ་ལ། ཁྱེད་ཀྱི་ཡུལ་ལ་ད་ད་ཡོང་ཡིན། པད་ཁོ་རང་ཡི་ག་ད་དེ་གཞི་བཟུང་སྟེ་དེ་ནི་ཁྱེད་ཅག་ཡོན་བདག་བུ་མོ་འོ་ནི་ཅིག་གི་ངོ་འཛིན་ཏེ་དེ་ནི་ད་ཀ་ནི་མི་ཆོས་ཤིག་ངས་མི་ཤེས་ས་ལ་ངས་ཤེས་ས་མེད། དེ་ནི་ཁྱོད་རང་འོ་ནང་དེ་ནི་ ད་དེ་གསུངས་ཏེ་ཅི་འདུག་གང་ལྟར་ང་ད་གལ་ཏེ་ཡི་ག་ད་ན་ཡང་དེ་ནི་ཁྱོད་རང་འོ་མ་འོངས་པ་ཀོ་ལེ་ཀོ་ལེ་ཁྱོད་རང་འོ་སུན་ཅེས་ཤིག་མ་ནི་དེ་ཅང་ཡོང་ཅེས་མེད་ཀྱག་གསུངས་ཏེ་དེ་ནི་མགུར་དེ་ཡང་མགུར་ཞིག་གསུང་ང་མཛད་ཀྱག་ཡ་ལེ། རྗེ་ལྷོ་བྲག་མར་པའི་ཞབས་ལ་འདུད། ཁྱེད་འདིར་ཚོགས་ཀྱི་ཡོན་བདག་ཕོ་མོ་རྣམས། ང་རྣལ་འབྱོར་མི་ལ་རས་པ་ལ། འགྱུར་མེད་ཀྱི་དད་པ་གཏིང་ནས་སྐྱེས། ཁ་ཞེ་མེད་པ་གསོལ་བ་ཐོབ། གཞི་གཅིག་ཏུ་རྒྱུན་དུ་བསྡད་གྱུར་ན། འཕྲལ་མཉམ་དུ་འགྲོགས་པ་སྣང་བ་སུན། ད་དེ་མང་ཆེ་དགོངས་ཅེས་འདུག་ཨ། ད་ཁྱོད་ཅག་རང་དེ་ནི་རྣལ་འབྱོར་མི་ལ་རས་པ་ང་དེ་ནི་འགྱུར་བ་མེད་པའི་དད་པ་གཏིང་ནས་བཅོས་ས་ལ་ཁ་ཞེ་མེད་པའི་དེ་ནི་གསོལ་བ་ཐོབ། ད་ང་ཡི་ག་གཞི་གཅིག་ཏུ་ཁྱོད་ཅག་རང་ས་རྒྱུན་དུ་བསྡད་ན་ནི་དེ་ནི་ང་དང་མཉམ་དུ་མང་པོ་བསྡད་ན་དེ་ནི་སྣང་བ་སུན་ཅེས་ཟེར་ཀྱག་ཨ་ལ། སྣང་བ་སུན་ཆ་ཅེས་ཟེར་ཀྱག་དེ་ནི་ང་དང་གཅིག་མི་ག་ཡང་ཡིན་གསུངས་པ་འཕྲལ་མཉམ་དུ་འགྲོགས་སྣང་བ་སུན། མིག་འདྲིས་ཆེ་ན་ཤེས་ཀྱི་གཉའ། འགྲོགས་ཡུན་རིང་ན་རེ་ཁང་མང་གསུངས་ཏེ། ད་ཅིག་མི་ག་ཡང་མཐོང་མཐོང་བསྡད་ན་དེ་ནི་རང་བཞིན་ནས་ཁོ་ཅིག་ད་གཉའ་ཟེར་ན་བརྙས་བཅོས་ཟེར་མ་ནི་བརྙས་བཅོས་སུ་ཅོ་ཅེས་སོགས་དེ་ཚོ་ཡང་ནོག་གསུངས་ཏེ་འགའ་ག་ན། དེ་ནི་གྲོགས་ཅིག་མཉམ་པོ་བསྡད་ཅེས་ཡུན་རིང་ན་དེ་ནི་ཅིག་ཡང་ཟེར་ཅེས་སོགས་དེ་ཚོ་ཡང་མང་པོ་ཡང་ནོག་གསུངས་ཏེ་འགའ་མ་ནི། འགྲོགས་ཡུན་རིང་ན་རེ་ཁང་མང་། གཤིས་ངན་འཐབ་མོའི་དམ་ཚིག་གྲོགས། དེ་ནི་གཤིས་ངན་རང་གཤིས་ངན་པའི་འོ་ནི་དེ་ནི་ཅིག་གང་ལྟར་ འཛིང་མོ་བཏང་ཅེས་དེ་ཚོའི་སྒོ་ནས་དེ་ནི་དམ་ཚིག་འཁྲུག་ཆ་ལོག་ཚུགས། ད་ཡུན་རིང་པོ་བསྡད་ན་དེ་ན་ཙོགས་ལ་དེ་ནི་གྲོགས་ངན་པ་འོ་ནི་སོ་སོ་དགེ་སྦྱོར་ཡང་འོ་མེད་མཁན་ཅོ་ཅེས། ཕྱིས་མཁན་ཐ་མའི་དམ་ཚིག་དཀྲོག། གྲོགས་ངན་གྱིས་དགེ་སྦྱོར་བཟང་པོ་སྤུར་ཟེར་ཏེ། གྲོགས་ངན་པ་ཞིག་ཡོང་ན་དེ་ནི་ཅིག་དགེ་སྦྱོར་སོ་སོའི་དགེ་སྦྱོར་ཞིག་ཡོད་ནའང་དེ་མེད་མཁན་ཅོ་ཅེས། རྩོད་ལྡན་གྱི་ཁ་ཟོས་ལས་ངན་གསོག། ཡིན་མིན་ཁ་དོག་དགྲ་བོ་འཁོར་ཟེར་ཏེ། ད་ཅིག་སོ་སོ་ཅིག་གི་གཙོ་བོ་ཅོ་ཅེས་སི་འདུན་པའི་དབང་གིས་དེ་ནི་ལས་ངན་པ་གསོག་ཅེས་དང་། དེ་ནི་ཡིན་ཡིན་ནོག་ཡིན་མ་ནོག་ཟེར་ཏེ་དེ་ན་མི་གཞན་མ་ལ་ཟེར་བ་སང་དེ་ནི་རང་བཞིན་ནི་ང་དང་དགྲ་བོ་གྱུར་ཅེས་ཨ་ལ། ཡིན་མིན་ནི་ཁ་དོག་དགྲ་བོ་འཁོར། ཕྱོགས་ཆའི་གཡོ་སྒྱུའི་སྡིག་པ་ཆེ། ད་གཟས་ཁ་ལན་བསམ་ངན་འཁྲུག་ཟེར་ཏེ། དེ་ནི་ཅིག་ང་དང་ཡང་ཕྱོགས་རིས་སོགས་དེ་ཚོའི་དབང་གིས་ད་ཅིག་གཡོ་སྒྱུ་བཅོས་ཏེ་བཅོས་པ་སང་དེ་ནི་སྡིག་པ་ཆེན་མོ་བསགས་ཅེས། དེ་ནི་ཅིག་དད་པའི་ཟས་ད་དད་པའི་སྒོ་ནས་ཕུལ་མཁན་དེ་ད་གཟས་དབང་གིས་དེ་ནི་ཅིག་བསམ་པ་ངན་པ་འོ་དེ་ཚོ་ཡང་བསམ་ངན་འཁྲུག་ཅེས་དང་། གཤིན་ཟས་ཀྱི་རོ་དོམ་ཐིག་ཐབས་མེད། ཁྱེད་མི་ནག་གི་ལམ་ཆོད་ཤིན་ཏུ་ལོག་ཟེར་ཏེ་ད། ཅིག་གི་གཤིན་ཟས་ད་གཤིན་པོའི་ཡང་གཤིན་པོའི་ད་ཅིག་ཅི་དང་རྒྱུ་ནོར་དཔལ་འབྱོར་ལ་སོགས་པ་ཕུལ་མཁན་ད་དེ་ཀུན་གཤིན་ཟས་ཟེར་ནོག་པ། ད་དེ་ཙོགས་སེ་དེ་ནི་ཅིག་གི་སྐོར་རུང་ད་ཐེག་པའི་ཐབས་ཤིག་མ་ནི་མེད་ཀྱག་གསུངས་མཁན་མ་ནི་ཐེག་ཐབས་མེད། ཁྱེད་མི་ནག་གི་དེ་ནི་ལམ་ཆོད་ཅིག་ལམ་ཆོད་དེ་ཤིན་ཏུ་ནི་དེ་ཅིག་ལོད་པོ་ཙོགས་དམ་པོ་མེད་མཁན་ཅིག་ལོད་པོ་ཞིག་འོ་ད་དེ་ཙོགས་ཤིག་འདུག་གསུངས་མཁན་མ་ནི། དེ་སོང་པ་སང་ད་ཅིག་གི་ང་དང་ཡུལ་འབྲོག་གི་གཉའ་ན་ཡི་མུག་དང་ཚངས་དབང་གི་བོང་བུ་འཆི་ཁར་འདུག་གསུངས་ཏེ། ད་ཅིག་ང་དང་ཡུན་རིང་པོ་འགྲོགས་ན་ཡུན་རིང་པོ་མཉམ་པོ་བསྡད་ན་དེ་རང་བཞིན་ཅིག་གི་བརྙས་བཅོས་ཤིག་ཙོགས་ཤིག་ཡོང་ནོག། དེ་བརྙས་བཅོས་ཤིག་ཡོང་བ་ཅིག་དེ་ནི་སོ་སོའང་ཡི་མུག་དང་ཅིག་སོ་སོའང་དེ་ནི་ཚིག་པ་འཁོར་ཅིག་སོ་སོའང་སེམས་མི་སྐྱིད་པ་དེ་ཚོ་ཆ་ཅེས་འོ་ཡོང་ནོག་ཟེར་ཚུགས། དེ་སོང་པ་སང་ད་ཁྱེད་ཀྱི་ཚངས་དབང་གི་བོང་བུ་ད་ཅིག་གི་ཡུལ་ལས་ཨ་ལ་མི་ཚང་གི་དཔོན་པོ་ཟེར་ན་ད་དེ་ཚོ་ཅིག་མགོ་ཁྱོད་ཀྱི་མགོ་ཅིག་དཔོན་པོ་ཙོགས་ཤིག་བཅོས་ཏེ་འདུག་ན་ནི་དེ་ནི་ཤི་ཟ་ནི་ད་སྡུག་པོ་ཡོང་མ་ནི་ཡོང་ཅེས་མེད་ཀྱག་ཨ་ལ། ཚངས་དབང་གི་དཔོན་པོ་འཆི་ཁར་འདུག་ཟེར་ཏེ། དེ་བས་རི་ཁྲོད་ཀྱི་རྣལ་འབྱོར་པ། གྲོང་ཡུལ་དུ་ལུས་ན་གྱོང་རེ་ཆེ། ད་དེ་སོང་པ་སང་དེ་ནི་ཅིག་གི་རི་ཁྲོད་ཀྱི་རྣལ་འབྱོར་པ་དེ་གྲོང་ཡུལ་ལ་ལུས་ཆ་ན་ནི་མ་གྱོང་ཆེན་མོ་ཡིན་ནོག་གསུངས་འདུག་ཨ། གྲོང་ཡུལ་དུ་ལུས་ན་གྱོང་རེ་ཆེ། ང་ཕྱོགས་མེད་ཀྱི་རི་ཁྲོད་འགྲིམ་དུ་འགྲོ། ཁྱེད་དད་ལྡན་རྣམས་ཚོགས་གསོག་ངོ་མཚར་ཆེ། ད་དེ་སོང་པ་སང་ང་ཕྱོགས་མེད་དེ་རི་ཁྲོད་ཅིག་གི་ག་སོང་ས་དེ་རི་ཁྲོད་ག་སོང་ས་ང་འོ་དེ་རི་ཁྲོད་འགྲིམ་མ་ཆ། དེ་ནི་ཁྱོད་ཡང་དད་པ་དང་ལྡན་པ། ཁྱོད་སྦྱིན་བདག་ཕོ་མོ་དེ་ནི་ཅིག་ཚོགས་གསོག་ས་ཅེས་པོ་ངོ་མཚར་ཆེ་ཡ་ལ། དེ་ནི་འདིར་ཚོགས་ཀྱི་ཡོན་བདག་ཕོ་མོ་རྣམས། བླ་མཆོད་བགྱིས་ཟེར་བག་ཆགས་བཟང་ཟེར། ད་ཡི་ག་ཚོགས་ས་ནས་དེ་ནི་ཡོན་བདག་ཕོ་མོ་སྦྱིན་བདག་ཕོ་མོ་ཁྱེད་ཅག་གུན་ནི་དེ་ནི་ང་ཞའི་བླ་མཆོད་བཅོས་ཟེར་ཅེས་པོ་མ་བག་ཆགས་བཟང་པོ་ཡིན་ནོག། དེ་སོང་པ་སང་དེ་ནི་སྨོན་ལམ་གྱི་འབྲེལ་བས་ཡང་ཡང་མཇལ་གསུངས་འདུག་ཨ། དེ་སོང་པ་ངས་སྨོན་ལམ་བཏབ་སྟེ་དེ་ཟེར་དབང་གིས་དེ་ནི་ང་དང་ཡང་ནས་ཡང་དུ་མཇལ་ལེ་གསུངས་ཏེ། འོ་ད་དེ་མགུར་དེ་གསུང་བ་མཛད་དེ་ཡ་ལེ། དེ་ནི་དེ་མགུར་དེ་གསུངས་པ་སང་དེ་ནི་དེ་ག་ཡོད་ཀ་ནི་ད་སྦྱིན་བདག་སློབ་མ་ཁོང་ནས་ཞུས་ཀྱག། ད་ང་ཞ་ད་ཅང་ཉེ་རང་ཡི་ག་གཏན་དུ་བཞུགས་ན་ཅང་མི་སུན་པ་ལ་ཉེ་རང་ཅང་མི་སུན། ཡིན་ན་ཡང་ད་རྗེ་བཙུན་ཉེ་རང་ད་ཐུགས་སུན་ཅེས་ཐུགས་སུན་ཅེས་ཡོད་འགྲོ། དེ་སོང་པ་སང་ད་ང་ཞའི་ཞུ་བ་ཙམ་ཞིག་ཕུལ་ན་ཡང་དེ་ནི་ཉེ་རང་ཡང་སན་ཅེས་ཤིག་ཅང་མི་ནུག། ད་ང་ཞ་འོང་ལ་དེ་ནི་ཐུགས་བརྩེ་བ་ཆེན་པོས་གཟིགས་ཏེ་ཨ་ལ། དེ་ནི་ལ་ཕྱི་ལ་ཡང་ནས་ཡང་དུ་ཕེབས་པ་མཛད་ཞུས་ཀྱག། དེ་ནི་དེ་ཚོ་ཞུས་ཏེ་དེ་ནི་དེ་ག་ཡོད་པའི་ནི་སྦྱིན་བདག་དང་སློབ་མ་འོང་ནས་འབུལ་བ་མང་པོ་ཕུལ་ཀྱག་རྗེ་བཙུན་ལ། ད་འབུལ་བ་མང་པོ་ཞིག་ཕུལ་ན་ཡང་ཁོང་ཡང་མ་ནི་མ་བཞེས་ས། མ་བཞེས་པ་སང་དེ་ནི་དེ་ག་ཚོགས་ཏེ་ཡོད་ཀ་ནི་ད་ཅི་སྦྱིན་བདག་སློབ་མ་ཚང་མ་དེ་ནི་ཅི་ཅི་ཞག་ངོ་མཚར་ཆེན་པོ་སྐྱེས་ཀྱག། ད་གཟུགས་ཀྱི་བླ་མ་ཅི་ཞག་ད་ཅི་འདོད་པ་མེད་ཀ་ནི་བླ་མ་ཡོད་གཟུགས་ཤིག་དྲག་པོ་བཞུགས་ཏེ་འདུག་པ་ལ་བསམ་སྟེ་ངོ་མཚར་ཧྲབ་སྟེ་སྐྱེས་ཀྱག་ཁོང་། དེ་སོང་པ་སང་ད་དེ་ད་དེ་ག་ཚོགས་ཏེ་ཡོད་ཀ་ནི་ད་སྦྱིན་བདག་སློབ་མ་ཚང་མ་དེ་ནི་དགའ་མགུ་ཡི་རངས་ཏེ་དེ་ནི་རྗེ་བཙུན་མི་ལ་རས་པ་ཁོང་མི་ཕྱེད་པའི་དད་པ་མི་འགྱུར་བའི་དད་པ་བརྟན་པོ་ཞིག་འོ་ད་ སྐྱེས་ཀྱག། དེ་ནི་ད་དེ་ཅི་ནོག་ཟེར་ན་གང་སྐོར་རི་སྐོར་ཟེར་ཁན་ནི། ད་སྐོར་ཚོ་མང་པོ་ཞིག་དེ་ནང་ནས་གང་སྐོར་རི་སྐོར་ཞུས་ཁན་པོ་དེ་ཚར་ཏེ་ནོག་ཡ་ལེ། ད་ཐོ་རེ་ནས་ངས་གླིང་པ་བྲག་སྲིན་མོའི་སྐོར་ཟེར་ཁན་དེ་ཡང་དེ་སྐོར་ཡང་སྐོར་ཚོ་སོ་མ་ཞིག་ཡིན་ནོག། དེ་ནི་ཐོ་རེ་ཞུ་ཅེས་ཡིན། ཡ་ཇུ། དེ་ནི་བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། འམ་ཡང་ན་ཅིག། དུས་གསུམ་གཤེགས་པའི་རྒྱལ་བ་ཐམས་ཅད་ཀྱིས། བསྔོ་བ་གང་ལ་མཆོག་ཏུ་བསྔགས་པ་དེས། བདག་གཞན་དགེ་བའི་རྩ་བ་འདི་ཀུན་ཀྱང་། བཟང་པོ་སྤྱོད་ཕྱིར་རབ་ཏུ་བསྔོ་བར་བགྱི། ཟེར་ར་ཙོགས། ད་དེ་ཙོགས་སེ། དེ་ནས་སྒོ་ནས་ད་བསྔོ་བ། དཔེར་ན་ད་དུས་གསུམ་པའི་སངས་རྒྱས་བཅོམ་ལྡན་འདས་བྱང་ཆུབ་སེམས་དཔའ་ཁོང་དེ་ནས་དགེ་བའི་རྩ་བ་ག་ཟུག་གི་བསྔོ་བ་མཛད་དེ་ཡོད། འོ་དེ་ཙོགས་སེ་དེ་ནས་ངས་དགེ་བའི་རྩ་བ་འདི་ཡང་ཡོངས་སུ་བསྔོ་བ་བསམ་སྟེ་དེ་ནས་བསྔོ་བ་ཞིག་མཛད་ཞུ་ཅེས་ཡིན། ཡ་ཇུ།